ຫ້ວຍ ຈັ່ງໃດເຈົ້າເຮັດວຽກນີ້ ຈັ່ງໃດຄືວ່າເປັນຈັ່ງຊີ້? ເບິ່ງແດ່ແມ້ ເຄື່ອງຂອງເສຍຫາຍເບິດແລ້ວລະບໍ່ ເຮັດວຽກນີ້? ຂ້ອຍບອກເຈົ້າຫຼາຍເທື່ອແລ້ວເດ້ ເລື່ອງເຮັດວຽກເຮັດງານນີ້. ເຮັດຈັ່ງໃດນີ້ ເທື່ອນີ້ນີ້ນະ ມັນຫຼາຍເທື່ອແລ້ວນີ້. ຂໍໂທດເດີຫົວໜ້າ ຂໍໂທດ ຂໍໂທດ. ໂອ້ ບໍ່ໄດ້ແລ້ວ ຫຼາຍເທື່ອແລ້ວ ເຈົ້ານີ້ເຮັດວຽກນີ້. ບໍ່ແມ່ນວ່າເທື່ອດຽວນີ້ ຂ້ອຍກໍບອກຫຼາຍເທື່ອແລ້ວ ບໍ່ໄດ້ແລ້ວ ເຊົາຊະ ພັກຜ່ອນຊະເຈົ້າບັດນີ້ນະ. ແຕ່ນີ້ຕໍ່ໄປເຊົາເລີຍ ພັກຜ່ອນ ໄປ ພັກຜ່ອນຊະ. ບໍ່ໄດ້ເລື່ອງ ບໍ່ໄດ້ເລື່ອງ. ໃຈສູ້ຫຼືເປົ່າ ໄຫວໄໝບອກມາ. ບໍ່ໄດ້ເງິນຊິໄດ້ ພາຍໃນອີກ 3 ມື້ເຈົ້າບໍ່ເອົາເງິນມາໃຊ້ຂ້ອຍ ເຮືອນແລະດິນຂອງເຈົ້າຈະຕົກເປັນຂອງຂ້ອຍ. ວ່າເຈົ້າຄົງຊິເຂົ້າໃຈ. ໄມ່ມີ ກໍຄົງຕ້ອງມີສັກວັນ ຄວາມຝັນເປັນຈິງຕ້ອງທົນສູ້ໄປ ໄມ່ນານເຮົາຄົງຈະໄດ້ສົມໃຈ. ເອົ້າ ແອນນີ້ ຈະເປັນຫຍັງ? ແອນນີ້ ນ້ອງມາກັບໃຜ? ໄອ້ນັນ ຈັ່ງໃດເຈົ້າກໍເຫັນລະ ເຮົາເລີກກັນເນາະ. ອ້າວ ເປັນຫຍັງ? ມີຄົນໃໝ່ແລ້ວ. ບໍ່ໄດ້ ບໍ່ໄດ້ ບໍ່ໄດ້. ຮັກຄຳດຽວທີ່ເຈົ້າເຄີຍບອກ ຈຶ່ງຍອມໃຫ້ເຈົ້າຫຼອກ ເຈັບໆຊ້ຳໆຢູ່ເລື້ອຍມາ. ອ້າວ ຊິໄປໃສ? ໄປໂດດຂົວ. ອ້າວ ໂຟນອ້າຍມື້ກີ້ນີ້ລະ ໂອ້ຍ ຊິໄປໂດດນ້ຳຕາຍຫວາ? ໂອ້ຍ ລາວບໍ່ຕາຍງ່າຍດອກ ຄົນຄືລາວນະ ລອຍນ້ຳເປັນ ຢ່າໄປຊ່າລາວ ອ້າຍນີ້ນະ. ອ້າວ ອ້າຍ ເຈົ້າຊິໂດດຂົວຕາຍບໍ? ອັນເຈົ້າຊິໂດດຂົວແທ້ໆ ນ້ອງຂໍເກີບໄດ້ແມ້. ໃດເຈົ້າກໍຊິຕາຍລະ ນ້ອງຂໍສົ່ງແດ່. ວ້າວ. ອ້າວ ໄອ້ນັນ ໃສເຈົ້າວ່າເຈົ້າຊິໄປໂດດຂົວຕາຍ? ລືມໄປວ່າລອຍນ້ຳເປັນ. ຍແລ້ວບໍ່ນີ້? ໂອ້ຍ ອ້າຍ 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 ປ່ອຍ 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 ປ່ອຍ. ເຈົ້ານັ່ງກ່ອນ ເຈົ້ານັ່ງກ່ອນ. ອ້າວ ເປັນຫຍັງເຈົ້າຄືມາຄິດສັ້ນແບບນີ້? ເຮົາຢາກຕາຍ ຊິຢູ່ໄປເຮັດຫຍັງຊີວິດເຮົາ ໃນເມື່ອມັນບໍ່ມີຫຍັງແລ້ວ? ງານກໍ່ສ້າງກໍຕົກ ເຮືອນທີ່ດິນກໍຖືກເຈົ້າໜີ້ຍຶດໄປເບິດ ກຳບໍ່ນຳ ຜູ້ສາວກໍມີແຟນໃໝ່ແລ້ວ ເຮົາຊິຢູ່ໄປເຮັດຫຍັງ? ເຮົາຢາກຕາຍ ເຮົາຢາກຕາຍ. ດຽວກ່ອນ ຢຸດ ນີ້ນາ ຈົ່ງຕັ້ງສະຕິ ແລ້ວຟັງເຮົາວ່າເດີ້. ຄົນເຮົາເກີດມາໂລກນີ້ນະ ຊີວິດຂອງຄົນເຮົາລ້ວນແຕ່ມີສຸກ ມີທຸກ ເສົ້າເກືອບທຸກຄົນ ຕ່າງແຕ່ວ່າເຮົາຈະທົນສູ້ກັບເລື່ອງເຫຼົ່ານັ້ນໄປໄດ້ດ້ວຍດີຫຼືບໍ່? ຍ້ອນໃຈເຮົາຕ້ອງສູ້ ໃຈເຮົາຕ້ອງເຂັ້ມແຂງ. ແລ້ວເຈົ້າເດ ມີຮູບຮ່າງໜ້າຕາດີສົມບູນແບບແບບນີ້ ເຈົ້າບໍ່ຄິດສູ້ຊີວິດແດ່ບໍ? ມາ ລຸກຂຶ້ນ ແລ້ວເຊັດນ້ຳຕາຊະ. ຕ້ອງມີສະຕິຍາມເຮົາທໍ້. ໃຫ້ເຈົ້າຈື່ຄຳຂອງນ້ອງໄວ້ເດີ້ ອ້າຍເດີ້. ຍາມໃດທີ່ເຈົ້າທໍ້ຖອຍ ໃຫ້ເຈົ້າຄິດເຖິງ ເຮົາຍັງມີພໍ່ ແລະ ແມ່ ຍາດຕິພີ່ນ້ອງ ຫຼືວ່າໝູ່ເພື່ອນທຸກຄົນ ທີ່ຍັງຢູ່ຄຽງຂ້າງເຈົ້າສະເໝີ. ເຈົ້າຕ້ອງສູ້ຊີວິດ. ເຮົາເປັນກຳລັງໃຈໃຫ້. ໂອ້ ຂອບໃຈຫຼາຍໆເດີ້ ທີ່ວ່າໄດ້ມາຊ່ວຍເຕືອນສະຕິເຮົາ. ຕໍ່ໄປເຮົາຊິເປັນຄົນເຂັ້ມແຂງ ແລະ ກໍສູ້ຊີວິດກັບມັນ. ສິ່ງໃດທີ່ເຮົາຜິດພາດ ເຮົາທໍ້ມາ ຖືວ່າເປັນບົດຮຽນເຮົາ. ຂໍຂອບໃຈຫຼາຍໆເດີ້ ທີ່ວ່າເຕືອນສະຕິເຮົາ. ມຸ່ງໝັ້ນທຸ່ມເທພຽງໃດກວ່າຈະໄດ້ມາ ເສັ້ນໄຊໄມ່ມາຕ້ອງໄປຫາມັນ ລາງວັນ